โอ้ดีเฟียตะชินเนี่ยแหละพี่บ่าโตตะลงส่งลงบ่ก่อนพี่บ่าพี่บ่าตะตะเด่บ่หูพี่บ่าโตตาสินมีเสร็จเสร็จส่งลงยายไอ้บ่มาโคอภัยเยตะชินเลโออนิจตาชื่อๆนี่ดีตะชินเลโอเปลี่ยนแลพอทุบอ่ะนะพี่บ่าตัวก็ได้แท้ลงมั้ยไอ้ตัวจังโหบาแน่มาเล่นลงไม่เอาบ่รู้สออภัยยีแก่แต่ตะชินนายอ่ะอုံးจิ้วมั้ยผิดๆก๊อปปี้มั้ยผิดๆยังอนิจตาชื่อเยสะลุงนี้สะกะลุงนี้ผิดแต่ตัวยังตังโกทาพี่รอพี่บ่าโตย้ายท่าราบาสู่ท่าราบาสิဘာလို့တချင်းလေးကတော်တလေးလေးကိုဟိုပြောင်းပြီးတော့ဆူထားတဲ့အတွက်တချင်းလေးကလည်းရတာလေးတစ်မျိုးပေးမှာပါလို့နားထောင်ကြည့်ပါချစ်စရာကောင်းပါတယ်လို့ပြိတ္တကနေပြီးတော့ပေးလာတဲ့ message မှာဒီဟိုကောင်းခြင်းမဖြစ်ဖြစ်ဆိုးခြင်းမဖြစ်ဖြစ်ဒီဘာလို့လက်ခံပါတယ်ကို့အဖေရဲ့တချင်းလေးကိုချစ်လွန်အားကြီးလို့ဆူထားတာပါလို့အဲ့ဒီအတွက်အဖေလိုတော့အရန်မကောင်းမယ်မဲ့ဟိုကို့ရဲ့ချစ်သူနော်ချစ်ချစ်တုံးလေးဆိုတဲ့အခါကျရင်လည်းချစ်တဲ့စိတ်လေးနဲ့နားထောင်ပြီးအားပေးပေးပါလို့ပြောချင်ပါတယ်ရှင်ဒီဘာလို့ဟိုမွေးကစားပေါ့နော်မွေးကစားတော့ကအဲ့ဒီ CD ထွက်ခဲ့တာပေါ့အဲ့ဒီဟာလေးကိုပပေနဲ့ရှေးဟိုမရှေးမနှောင်းပေါ့နော်ဟိုထွက်ခဲ့တဲ့ဟိုအစိုးတော်တွေလည်းသိတယ်လို့အဲ့ဒီအချိန်တုန်းကအသက်အရွယ်တွေကတော့ကိုသိလိမ့်မယ် on in ဆိုတဲ့ CD ကိုဟို line ပေါ်မှာရှာကြည့်ရင်လည်းထွက်လာမှာပါ။အဲဆိုအဲ့ဒီတစ်စီးလေးလုံးကိုအဖေတို့ကဟိုစီတစ်စီးလေးပြီးတစ်စီးလေးကိုတို့ကတိတ်ခွေနဲ့ထွက်ခဲ့တာတွေဆိုတော့လေဒီဘာလို့လို့အခုလိုရုပ်အမြင်အတန်ကြာအဲ့လိုမျိုးတွေမဟုတ်ခဲ့ဘူးအဲ့တုန်းကတော့အဖေတို့အတန်လေးတွေပဲနားထောင်တယ်အဲ့ဒီတိတ်ခွေနားထောင်ရင်လည်းအတန်နားထောင်ရင်လည်းပေါက်ခဲ့တဲ့တချင်းတွေပေါ့ဒီတချင်းကအခုမှစပြီးထုတ်တာလည်းမဟုတ်ဘူးပေါ့နော်ဟိုကို့အဖေဟိုတုန်းကကထွက်ခဲ့တဲ့တချင်းဟိုကို့တစ်တီးလေးတွေကဒီရာတွေထွက်ခဲ့တဲ့တချင်းဆိုတော့အဲ့ဒီတချင်းကိုဖေ့ကိုချစ်လို့အဖေရဲ့တချင်းတွေကိုတစ်ခါအသက်ပြန်သွင်းပြီးတော့ဒီဟိုသူ့သမီးဖြစ်တဲ့သူနော်သူရဲ့နော်ဟိုတမတ်ဖြစ်တဲ့သူเนาะနောက်ပြီးရင်သူအဖေတို့အမေတို့ရဲ့တားဆင်မြေဆက်အကုန်လုံးကအဖေတချင်းတွေကိုပြန်ပြီးပြပါပြန်လဲပေါ်ထုတ်ပြီးတီးဆိုသွားမှာပါအဲ့အတွက်ကြောင့်ဟိုပြောချင်တာကတော့ဒီတချင်းက copy တချင်းပေါ့เนาะ copy တချင်းကိုစာသားလေးဖြည့်ဆိုတာကတော့တူတူကိုကိုဆိုလို့ရတယ်အဲ့ဒီအပေါ်မှာမှာဒီတချင်းလေးရပြီဘာလို့တချင်းလေးရတော်တလေးလေးကိုဟိုပြောင်းပြီးတော့ဆိုထားတဲ့အတွက်တချင်းလေးကလည်းရတာလေးတစ်မျိုးပေးမှာပါလို့နားထောင်ကြည့်ပါရှစ်စရာကောင်းပါတယ်လို့စတော့တော့နက်ခတ်တယ်အခုဆိုလိုက်တော့ကျင်းကျင်းပြောင်းရမလားကျင်းပြီးသွားတယ်ဒီချာတော့လေ့ကျင့်ပေးတာပေါ့ဒီတစ်ချင်းလေးဆိုမှုကပါလေဒါဇနီးကိုယ်တိုင်ကလည်းတိုက်တွန်းနေဆိုပေမဲ့လေဒါကိုယ်ကိုယ်တိုင်ကအဲ့ဒီချင်းကိုစိုးကျင်တာစိုးကျင်တာစိုးကျင်တာအနန္တကိုသူကလည်းပိုးပါတယ်အမှုပညာပိုးအပြည့်ပါတယ်အဲ့ကြောင့်လဲဒီမိမနဲ့ညားတာပေါ့နော်အဲ့ဒါတော့ဟိုတစ်ချင်းလေးကိုကိုကစုံမယ်ဆိုပြီးတော့โอ้ซ่าใหญ่ตรงอ่ะแล้วตัวฮะอะยังอ้าตรงกုံไส้เนี่ยตุกตุฤเลยไอ้มาปะโซฤซวยแผ่อ้าย้ายตาม้องนี่ตัวนาวพี่เองเลยพ่อแม่มากูแล้วเตชาจี้ไปเลยตุกตุแล้วเตชาเปลี่ยนสินย้ายตาอะซะแล้วไอ้หลูตะตะจั่วๆตะคาสู่တော့มั้ยดาวจ้าเองก็ทะชินตีหมดด้วยหลบတော့มั้ยอ่ะตีได้ตีก็อุ่นไหนซองสักก่อนอุ่นไหนซองสักแล้วสักก่อนเฮ้ยอุ่นไหนซองก็ว่านำแมดีลาเฮ้ยหยอดเลยเลยมาซูจินวายအဲ့လိုလုပ်ပြီလို့ငါဆိုပါမယ်ဆိုတော့အမဘလို့မဲဖြစ်ဖြစ်အဖေတချင်းကိုဟိုဒီလင်မယားနှစ်ယောက်ကဘသူပဲဆိုဆိုဒါတဖန်အစ်စ်ပြန်ပေါ်ထုတ်တာဆိုတော့စိုးပါစေလို့ဆိုပါလို့စာသားထဲမှာကြတော့လေဝေးတုတ်ကြတော့ဟုတ်တယ်ဟုတ်တယ်ယောက်ျားလေးနဲ့ပူလိုက်နေတော့ဝေးတုတ်ရေးလာဟာထားသွားရိုက်ပြန်ရဲ့အဲ့လိုမျိုးပါမျိုးလေးဆိုတော့ဒါဆိုရင်ဒါအမဆိုလို့ထားရတဲ့တချင်းကတော့အများတိုက်လိုက်တာတော့အစတော့က तू ကဆိုမယ်ဆိုတော့ तू ကဝေးတုတ်ကိုဖားရိုက်ပြီးမယ်အခုကျွန်တော်ကသူခါရိုက်ကြည့်မယ်ပေါ့သူခါရိုက်ကြည့်တော့မယ်ဒါအစိုးပိုင်းပဲလားဒါပြုဆောင်ပိုင်းမှာဆိုရင်ရောဒါလူကြီးချက်လောက်ပြီဒိုင်မန်နဲ့ပြစ်ထိုးချွန်နဲ့တွေမှာလူရိုက်ရီဘုံကောင်းတယ်ဟာရီရှင်းဝဲအဲ့လိုတွေရိုက်လာရတယ်အဲ့ဒီတချင်းလေးမှာအဓိကပါဝင်တရုပ်ဆောင်လာတဲ့လုံးဝ surprise ဖြစ်စေမဲ့မင်းသားရှိရဲ့ဘယ်သူလို့တင်လဲဖီဗာနဲ့ side to guide တွေဖီဗာနဲ့မောင်နှမလိုတော့သူ့ကိုလူတိုင်းကပြောကြတယ်ကုတာကြီးဟုတ်တယ်ဟုတ်တယ်ကုတာကြီးနဲ့အတူတူရိုက်ထားတာပါကုတာကြီးရဲ့ဖီဗာရဲ့ဖီဗာမျိုးသားရဲ့ရိုက်ထားတာပါဟိုဒီအဖေရဲ့တခြင်းတွေရာလေးဖီဗာတို့တသက်လုံးစုံလို့မကုန်ဘူးဖီဗာတသက်တယ်မဟုတ်ဖီဗာတို့တားစင်မြေဆက်ဆက်ဆက်စုံလို့ရတယ်အဲ့ဒီပုံမှာ
ก็เพื่อแต่เช่นเลี้ยวนี่ด่าสิสิเลยที่แต่เช่นเลี้ยวยังเลยพอทัวร์อะไรเนี่ยดีบ้างตัวก็ได้ทัดลงไหมไอ้ตัวจังโอ้บ้านเนี่ยมาเลี้ยลูกไม่เอาบ้านลูกจะเพื่อยี่เกลือแต่เช่นนั้นอ่ะองจิ้งไม่พี่พี่ก็พี่ไม่พี่พี่ไอ้ยันนี่ด่าสิอย่าสลงเลยจะกันลงเลยที่แต่ตัวไอ้ยันต่างหูทามีดอกบีบารุใจทาราบาสูทาราบาสิไอ้ตัวเลยโอ้พี่โอ้ดีพี่ด่ากันเนี่ยพี่ลาเรื่องเซ็ตมาดีโอ้กางจิ้งไม่พี่พี่สูจิ้งไม่พี่บีบารุเล็กขามาเลยก็เพลิดก็เพียแต่เช่นเลี้ยวชิลงอาจิโลโซราลาบาลูไอ้ตัวเพลิดรู้ยังมาเก่าใหม่ไหมโอ้ก็เอชิดูเนาะชิดตรงเลี้ยโซเรียขาดใจเลยชิดเดซิลีเนี่ยน่าทำมีอาบีบีบาลูเบลจังมาใช่ไหมโอเคดีบีมาโซเนจ้าเอดีบีมาเอดีบีมาไม่ยากเลยนะเราเอดีบีมาไอ้กูเอดีบีโอ้ดูเชื่อผมมาเลยอ่ะผมบอกบ้าฮาลีอยู่เลยโซเรียบาร์ไอเอ็มบีอยู่แล้วสงสัยหนูอะไรเรื่องวาลีเนี่ยเลสูบชิลี่อะไรพวกวาลีตัววอลเลจ่ายพี่เราจะจ่ายลีเนี่ยเรื่องไรจ๊อใจลูกเดี๋ยวเราสูบไม่ลูกพวกวินดูชิลี่เป็นมาใจตรงตัวชิลี่อะตัวชิลี่เป็นจริงๆโอ้ฮามินไม่ก็เว้ยโกรวยบ่เล็ดบ่ทุกโกรวยที่ยังมาบ่อะไรเพี้ยนวะเฮ้ยแต่ดูแต่เช้าแต่ง่ายกว่าดีกว่าง่ายตัวยีท่าลำยันลาแต่ดูเบี้ยวๆนะเออเราเราสูบดีเลยเออยันสูบไม่หายไอ้จริงๆโอ้ฮามินไม่ส่งจริงโอ้ฮามินกลายมินกลายส่งมีดอโอ้โหว่าบ่ตุ๊ดแท้กูเจ๋งแน่เลยเลยยังใส่ไม่สองยาอะไรเลยไอ้สองแล้วบีโอจุ้ยเด็ดมีดอกอะไรยังมีตัวเอาไปเด็ดพี่บีโอจุ้ยเด็ดนะเราไปยืดอะไรแต่เช่นเราเลยตุ๊ดใจเด็ดสู้ไม่ได้อันนี้ปีนี้เจ๋งมากจ้ะมาวันนี้ตั้มอันนี้ชุดเด็ดเช่นมาโอราลูยูโอราลูอะไรมือเรียกชื่อนะกูว่าจะรออะไรเปลี่ยนเดิมจะลาสิบกูกูไม่ได้เด็ดอ๋อแล้วสูรอ่ะไอ้หลวงพ่อเนาะตื่นเต้นยันเลยเนี่ยจิ้นแหล่เลยเดี๋ยวโอ้พ่อเนาะก็ว่าสูรสูรเลยที่ไอ้หลวงพ่อแต่มีทีน่าเลยอ่ะเปล่าไอ้หลวงก็ว่าจะแน่ๆมีอะไรหรือดูว่ายิ้มเวล่ะหรือที่ไรไอ้หลวงอยู่เลยฟังดีมูร่าไปด้วยไปมาเต้นจะหน่อยแล้วพี่อ๋องเราพี่อ๋องเราจะคุยเราด่าก้าวงาของเราว่าไหมพี่พี่อ๋องเราว่าไหมที่เขาไปใส่ชาบีไปโอ้คลุ่นลอยยาบีสมาแต่มีโอ้น่าใครไหมไอ้หลวงอยู่ไปอ่ะไอ้หลวงอยู่เต้นไงเนาะไอ้หลวงก็ว่ายามาตันสัวกูคลีไงๆลีรอนเต็มเดะๆก็โหสัวมาหากูก็มาไล่ไหนมาแล้วซูเรอภิโรมิโรไม่มีมาแล้วซูเรด้วยจ้ะเต็มดอไม่ซูเยออะเราไม่อยากอย่างเต็มเลยกูแหละจ้ะตู่เนเน่ถูทําจิมาอะอาชิยะก็กูดีบาเต็มเนาะหมอบไอ้หลวงหมอบเปลี่ยนซูเอ๊ะตัวแม่นไงเลยเนี่ยเอ๊ะๆซูเปลี่ยนซูตะนาแล้วตะนาว่ากูอยากจ้ากูฉิดแล้วฉิดเด้อだใบแม้ฉิดตาฉิดตาตะตะแม้ดีทะชิ้นโกอเฟทะชิ้นโกเปลี่ยนมิโซได้เฉยมาเตชาเปลี่ยนตื่นจ้าได้เฉยมาตะแกเสียหาเตี่ยวโหลบ่เนาะกูเสียมาอีหลุบ่ฮู้ย่างซุเอ้าบ่ฮู้ไอ้เนี่ยอแห่กูเปาะปัดไล่บ่บลูลิบลูลิหลุฮะเออว่า तू ก็တော့အကောင်းဆုံးဖြစ်စေချင်တာဟုတ်တယ်ကောင်းဟိုကိုခလေးကိုตาလေးကိုချောသိမ့်နေတဲ့အတန်နဲ့စုံနေပေါ့မရဘူးဒါကြတော့အကုန်ကြားမှာဆိုတော့တတိုင်းတပြီလုံးအကုန်တိမှာတနိုင်ငံလုံးဟာတိမယ်တခြင်းအဲတနိုင်ငံလို့ဆိုလို့မရဘူးရှာပြားနဲ့မစုံနဲ့ရှာပြားနဲ့မစုံနဲ့ရင်ထဲကလာတဲ့အတန်နဲ့ဆိုအင်းနဲ့အားနဲ့ဆိုတာတကယ်တကယ်ဘလောက်ထိအခောက်ရည်များများဆိုပြီးလေ့ကျင့်ရလဲဆို तू အဲ့တပုတ်တဲကိုခောက်ခောက်ခါခါဆိုရလုံးဝကြည့်လို့ तू မောတော့မောအဲ့လိုဒီကောင်ကတော့မှာအကုန်ပြီးအောင်ပေါ့နော်အတန်ရောရုပ်ရောအတန်ရော MDB ရောပြီးအောင်လုပ်ပြီးတော့ဒီကိုလပိုင်းအစလောက်မှာထွက်ပြဖို့ရှိပါတယ်ရက်အတိကျတော့မပြောနိုင်ဘူးဟုတ်ပါရဲ့page ကနေအဲ့တော့တင်ပါဦး page ဟုတ်ဟုတ်ဟို page ပေါ်ဒီဘိုင်းဒီဒီလေးကနေတင်ကျူးကျူးဟာဟိုတင်မယ်နောက်တော့ဟိုတခြား channel တွေကလည်းတင်ပြမှာပါအဲ့ဒါမှလည်းဒီ TikTok တို့ပါတို့တခြား system တွေအများကြီးကိုဒီပါတို့ဟိုဒီပါဆဆပေါက်တော့ရတော့မှအဲ့လိုခင်မဟုတ်သေးဘူးလေဒီဒီတခြင်းထွက်ရင်ဒီ VCD ပဲနားထောင်ရတဲ့ခင်ဒီလိုမျိုးဖုန်းတွေတွင်းတွင်းကြဲကြဲလည်းမသုံးသေးဘူးဒီလို line တွေပါတွေသုံးတတ်တဲ့อ่าไม่ใช่เลยป่ะเนาะไอ้ไอ้ตัวจังอะกูนอกบ้านจ้ะรอตะพี่ๆขวนพูตดตะลาเนี่ยเหมียไอ้ดิไลน์หมอตินไล่ตาเนี่ยปูပြီးတော့အတိလွယ်ရယ်ပေါ့เนาะไอ้ไอ้ตัวจังไอ้ပုံမှာแน่ๆๆๆเนี่ยတေးစာလုတ်ပြီးတော့တင်သွားပါမယ်เนาะတက်နိုင်ဆုံးဒီအောင်ဘုံတခြင်းလေးကိုကြိုးစားပြီးဆိုထားပါတယ်ဘိုးဟင်းရဲ့တခြင်းလေးကိုပြန်အသက်သွင်းတဲ့ဘုံသူကလဲဆိုသေးခြင်းတော့เนาะတက်နိုင်ဆုံးကြိုးစားထားပါတယ်
ดูว่าประเทศดีโอพี่มันมีอะไรอาบีจ้าวอาบีบีจ้าวที่สุดว่าอารมณ์ไม่กูเส้นหนึ่งจะมาจะมาจะมาดูเช่นตาตา